ሒሳት መተቅብለትና ሰላም እጃ ቀድም እግል ለሰዓት ለልዳለ አኽባር ከበት ዐድ ወካርጅ ቀድምኩም። ሰልፍ አርእስ አኽባር። እብ አምር ለተለ ሐርስ ፍገሪት ሰኔት ክምሰል ትትረከብ ምኑ ትሸርሐ። መሕበር ምስኩናም ሐርብ ጅህድ ትሩድ ወዴ። ዲብ መዲነት ዐዲ ቀይሕ ለሀለ መሓክም ደገጊት ክድመት ሰኔት ለሀይብ ህላ። ብራዚል ሰሪት ድማዕ አማዞን እግል ትክራዕ ክምሰል ትሸቄ ተሐበራ። ዲብ በሐር ዖማን ትትሐረክ ለዐለት ባክረት ህጁም ገብአታ። ቅብለት ኮርያ ምን ግብለት ኮርያ እግል ልምጸእ ለቀድር ጀርበ ሚሳይል እግል ትክራዕ ትዳሌ። ዲብ ተፋሲል አኽባር እግል ንትዓዴ። ዲብ መጃል ሐርስ እብ አምር ለተለ ጅህድ ለአግደ ፍገሪት ዐውቴ እግል ዓበዮት እተይ ክምሰልቱ፣ ዲብ ፈርዕ ውዛረት ሐርስ እቅሊም ግብለት መስኡል ውሕደት ዓፍየት ብቅል አሰይድ ሐጎስ ሀይለ ሐበራ። ዲብ ሀረሞ ባልዒን ወሕማማት ለሀለ አምር እብ ዓበዮት፣ ዲብ ወቅቱ መራዐየት ወጂበት ወሳረዮት እንደ ገብአ፣ እተይ እግል ለሀብ ክምሰል ልትቀደር ለሐበረ አሰይድ ሐጎስ፣ ሐረስቶት ዲብ ድዋራቶም ውዙዓሙ ለህለው ሰብ ምህነት ሐርስ እንደ ትሰአለው፣ አምሮም እግል ልጠውሮ ወዲብ አምር ለተንከበ ወራታት እግል ልሰርግሎ መክረ። እብ ፍንቱይ ሀረሞ እግል አዝረአት ዲብ አርዛቃት ማይ ወመዓድን፣ ጠላለት ወበርሀት ጸሓይ እንደ መንዐ፣ ሐድ 45 ምእታይት ምን እተይ ለልአበደ ክምሰልቱ ሐቆለ ወደሐ፣ ሐረስቶት ዘርኦም አስክ ልትዐጨድ ግራሆም እብ ዋጅብ እግል ልህረሞ አትፋቀደ። አሰይድ ሐጎስ እንደ አትላ፣ መትነፍዖት ሕሩይ ዘርእ ወሽፍር ጠቢዐት ክምሰልሁመ፣ በደሎት ዘርእ ወአብሳር መሕረስ ገሌ ምንለ ሐረስቶት ለአሙሮ፣ ላኪን እብ ዋጅብ ለኢልትነፈዖ እቡ ክምሰልቱ እንደ ሐበረ፣ ዲብ አዝረአት መራዐየት ወጂበት ለወደው ሐረስቶት እግል አርወሐቶም እንደ ገብአው ዲብ ዕዳጋ ለአቀርቦ ዲብ ህለው፣ ኢመትሐሳር ለለርኡ ላኪን ተዕበት እንደ ወሰከው እተይ ሰኒ ክምሰል ኢረክቦ ሐበረ። ዲብ ደንጎበ ለህሌናሁ ሒን ቀይም ሰበት ቱ፣ ለትረከበ እተይ ዲብ ነዲፍ ወእብ ባልዒን ለኢከስሐ መክዘን እግል ልትከሬ ለተሐሰበ አሰይድ ሐጎስ፣ ክልኤ ኪሎ ቀጠፍ ኒም እት ዕዛል ክምሰል ነሽፈ እንደ ትደግደገ፣ ዲብ ዎሮት ኩንታል እክል እንደ ትፌፈ፣ ምን ባልዒን ቅንቅን እግል ንዳፍዕ ምኑ ሰበት እንቀድር፣ ሐረስቶት እግል ልትነፈዖ እቡ ትፋና። መሕበር ወጠን ምስኩናም ሐርብ አንፋሩ አርወሐቶም ወመናበረቶም እግል ልቅደሮ ጅህድ ትሩድ ክምሰል ወደ ሀላ፣ ናይብ አሚን ዓም ለመሕበር አሰይድ ፍስሐዬ ተስፋሚካኤል ሐበረ። ሕኩመት ወጀብሀት ክምሰልሁመ ሸዐብ ኤርትርያ ወእት ካርጅ ለነብሮ አፍረዓት ለአግዳ ሙሽተርከት መሕበር ክምሰልቶም እንደ ሐበረ፣ አንፋር እብ ጅንስ ምስክናሆም ወለነብሮ ዲቡ ድዋር መሻርዕ እብ አዳልዮት ናይ ስድየቶም ወአትሐደረቶም በርናምጅ ልትሸቀ ዲቡ ክምሰል ጸንሐ ሸርሐ። አንፋር ለሸቁ ዲቡ መጃላት ዐማር ሐርስ፣ አንሰሶት ደወር፣ አፍራም፣ ወዝዖት ፔትሮል፣ ንኡሽ ትጃረት ወብዕድ ለከምክም ክምሰልቱ ለሐበረ አሰይድ ፍስሐዬ፣ እግል እሊ ለሰደ ተእሂል ወበርናምጅ ሰሉፍመ እብ ወክድ ወክድ ክምሰል ገብእ እንደ ሸርሐ፣ እብ ዓመት ዲብ ልትረኤ ለለአትናይት ክምሰልቱ አፍሀመ። ዲብ ካርጅ ለህለየ አፍረዓት መሕበር ለነድአያሁ ሰዳይትመ፣ ዲብ አትሐደሮት ምስኩናም ዶር ውቁል ክምሰልቡ እንደ ሐበረ፣ ምስክና ምስል ዕቢነ ዕምር እት ከብድ ሰበት መጽእ ለትገብእ ሰዳይት እብ ጅንስ ወብዝሐ እግል ትትወቀል አትፋቀደ። እትሊ ወክድ ቅሩብ ዲብ ኩለ ጀርመን ለህለየ ሙነዘማት አዋልድ አንሳት ዲብ ካልስሩህ ጀርመን ለነብሮ ኤርትርይን ወእብ ገበይ ሐሽም ፓልቶክ EPLF ህግደፍ ቪዥን ሩም ለትለአከ ዐውል ዝያድ 60,000 ዶላር መመንቀሺ ለልትረከብ ዲቡ ሰዳይት ዐፍሽ ለጸብጠ ሰለስ ኮንቴይነራት ክምሰል ለትከበተው ሐበረ። አሰይድ ፍስሐዬ ዲብ ደንጎባ እት ቀበት ዐድ ወካርጅ ለህለው መዋጥኒን እግል ምስኩናም ምሔርበት ወድዉ ለህለው ሰዳይት እብ ስሜት መሕበር እንደ ሐመዳ፣ ለእብ ገበይ ሐሽም ፓልቶክ EPLF ህግደፍ ቪዥን ሩም እግል ምስኩናም ከደማት ለለሀይብ ናይ መጃላት መቶር እግል ዛብዮት እንቡት ለሀላ በርናምጅ እግል ልትዐወት ኩሉ ኤርትሪ ዶሩ እግል ለዓበ ትላካ። ዲብ ሙዲርየት ሐጋት በርናምጅ አብደዮት ቅዌት ፍገሪት ሰናይት ትትረከብ ምኑ ህሌት። ተፋሲሉ ምን መንሱር ዑስማን። ዲብ ምዴርየት ሐጋት፣ አብካት ተዕሊም ለሐልፈ ምኖም አጀኒት ወዐባይ ለአመማ በራምጅ አብደዮት ቅዌት፣ ፍገሪት ሰኔት ክም ትረከበት ምኑ፣ መመቅርሓይ በርናምጅ ምህሮ እግል ዐባይ ዲብለ ምዴርየት መምህር ገርዝግሄር ብርሃነ ሐበረ። ምስል ኤሪናት ለወደየ መቃበለት መምህር ገርዝግሄር፣ እብ ሰበብ ኢሳብት መሕደሮ፣ ኢመትከምካም ደገጊት ወብዕድ መሻክል አብካት ተዕሊም እንዴ ኢረክቦ ለጸንሐው ደረሳ፣ እት ሰነት 2011 ዲብ ቃርዋት እዳረት ደዋይሕ ዐድ አረይ ንቅጠት እንዴ ትፈተሐት ለአስተብዳ ሽቅል አድረሶት፣ እትሊ ወቅት እሊ ዲብ ሰለስ ንቅጠት ውሱዕ ክም ህላ እንዴ ሸርሐ፣ አስክ እላ 311 ደረሳ ዲብ ምግባይት ወካልኣይት ደረጀት ሑዳም ህዬ ዲብ መድረሰት ዋርሳይ ይከአሎ ክም ሐልፈው ወመጃግረት ክም ገብአው ሸርሐ። ዮም ዓመት ዲብ ሰልሲቱ ንቅጠት 362 አዋልድ አንሳት ለልትረከበ ዲቦም፣ 713 ደረሳ ዲብ አወላይ፣ ካልኣይ ወሳልሳይ ሰነት ድሩሶም ታብዖ ክም ህለው ለሐበረ መምህር ገረዝግሄር፣ እብ ፍንቱይ አዋልድ አንሳት ዲብ ምግበይት ደረጀት ክም ተዐደያ፣ እብ ሰበብ መሓግዝ ማሕበራይ እቅትሳድ ድራሰተን እት ለአትካርማ ልትረአያ ሰበት ህለያ፣ ለትከስሶም ጀሃት ሕስር እግል ሊደው ዲቡ አትፋቀደ። ምዲረት ንቅጠት ኢዳምር ሐጋት መምህር ሐሴና መሐመድ ሑመድ እብ ጀሀታ፣ ምን ለትፈናተ ድዋራት ለመጸው 55 ምእታይት አንሳት ለልትረከበ እቶም፣ 485 ደረሳ ድሩሶም ታብዖ ክም ህለው እንዴ ሐበረት፣ ፍገሪት ሰኔት እግል ትትረከብ ለህለ መሓግዝ ሐል እግል ልግባእ ዲቡ ትፋኔት። ዲብ ደረጀት አወል እንዴ ገብአት ሳልሰይት ሰነት ባጽሐት ለህሌት ናይ ርእየት ምስክና ለባ ደረሳይት ኑረ ያሲን እድሪስ፣ ራክበቱ ለህሌት በክት ተዕሊም አስክ ለትወቀለት ደረጀት እግል ተአተላልዩ ክም ተሐዜ ሐቆ ለሐበረት፣ እተ ትመጽእ ሰነት ሱሳይ ፈስል እግል ትድረስ ሰበት ቱ፣ አስክ ቤት መድረሰት ሕጁባም አብርሀ ባህታ ለትትዐደ እቡ መጃል እግል ልትከሰት እግላ ትፋኔት። መመቅርሓይ በርናምጅ ምህሮ እግል ዐባይ ዲብለ ምዴርየት መምህር ገረዝግሄር ብርሃነ ዲብ ደንጎባ፣ ቅዌት እግል አብደዮት ለአንበታ በርናምጅ ምህሮ እግል ዐባይማ ለተአትናይት ፍገሪት ትትረከብ ምኑ ክም ህሌት አፍሀማ። ዲብ መዲነት ዐዲ ቀይሕ ለሀላ መሓክም ደገጊት ቀድያት እብ ዕሬ ሐል እንዴ ረክበ፣ ምን ተዐብ ክምሰል ነጀየ መትነፈዐት ሸርሐው። ለገብአት ቀድየት ሰልፍ ዲብ መሓክም ደገጊት ክምሰል ትመጽእ ለበጽሐ ሄኒ፣ እብ ለጸንሐ ዓዳት ወሰዋልፍ እንዴ ተመ፣ ፋይላቱ ክምሰል ልደባእ እንዴ ሐበረ፣ ዲብ መሕከመት ውቅል ለለሐልፍ ሕውት ክምሰልቱ ሄኒ ተሐበረ። እቶም ዳትለው እብ አቃርብ ወዐባይ ዐድ ለገብእ ወራታት ዕሬ ወመፋህመት መንፈዐት ሰበት ቡ፣ እብ ለትወቀለት እግል ልትሸቀ ዲቡ ሄኒ ትፋነው። ዲብ ሙዲርየት ዐዲ ቀይሕ 11 መሓክም ደገጊት ክምሰል ሀላ መመቅረሓይ ሽቁል ናይለ ሙዲርየት አሰይድ ኪሮስ ገብረማርያም ሐበረ። ዲብ ሙዲርየት አቁርደት ዲብ ለትፈናተ ድዋራት ለትፈትሐያ ረውዳት አሳስ ናይላ መጽእ ሄራር መድረሰት አካዳምየት ሰበት ተን፣ ስካን ዲብ በቃዐት ደረሰ ለበን ፍገሪት እንዴ ፈሀመው እብ ዋጅብ እግል ልትነፈዖ እበን መትፋቀድ ቀርበ። ሙዲር መዳርስ ረውደት እዳረት ደዋይሕ ዐደርደ መምህር ዝግአምን ዘርኤ እግል ኤሪና እተ ለሀበቱ ሐብሬ፣ ከደማት ቀደም ተዕሊም ዕምሮም ምን 4 እስክ 6 ሰነት ላቶም አጀኒት አምር አሳስ እግል ልጠውሮ ወምስል ድዋሮም እግል ልትአምሮ መጃል ለጠፍሕ ክምሰልቱ እንዴ ሸርሐት፣ ዲብ ለተለ ደረጀት ምህሮ ወበቃዐት ደረሰ ምህም ክምሰልቱ አብርሀት። መምህር ዝግአምን ዲብ ደንጎባ፣ ዲብለ እዳረት ደዋይሕ ዐደድ ለዲብ ቀደም ድራሰት በህለት ረውዳት ለቀርቦ አጀኒት ልደሀር ሰበት እለ፣ ሙጅተማዕ እብ ዓመት ዋልዴን ሄን ፍንቱይ ዶሩ እንዴ ፈሀመው፣ አጀኒቶም እግል ልንደኦ ልጃን ደገጊት ሄን አትፋዝዖት እግል ሊድያ ተሐሰበት። ኸበር እስትሽሃድ። ሱፐርቫይዘር ዲብ በዐል መዝ መከረይ ጣይራት አስመረ ለዐለ ገዲም ሙናድል ወርያዲ በርሄ ጎይትኦም ገብረህዋርያት ፓታታ፣ ማለ 16 ኖቨምበር እት 82 ሰነት ዕምሩ እብ ሕማም አስተሽሀደ። ምን ሰነት 1970 እስክ ሰነት 1974 ዲብ አዲስ አበባ ነፈር ናይ ምስጢር ተንዚም ጥሕሻ፣ ምን ሰነት 1974 እስክ ሰነት 1975 ህዬ ዲብ አስመረ ዲብ እለ ለትመስል ናይ ምስጢር ሙነዘመት ሸቂ ሐቆለ ጸንሐ። እት ሰነት 1975 ዲብ ጀብሀት ሸዕብየት ተሕሪር ኤሪትርያ ለትነዘመ ሙናድል በርሄ፣ እት መደት ንዳል ዲብ ለትፈናተ ውሕዳት ዓዳት ወጄሽ ቅታል ወአቅሳም ሐቆ ሕርየት ምን ሰነት 1991 አስክ አምዕል እስትሽሃዱ ዲብ ክጡጥ ጀው ኤርትርያ በዐል መዝ ወጠንያይ መከረይ ጣይራት አስመረ እግል ሸዕቡ ወወጠኑ እብ መትሰባል ለከድማ ምሔርባይ ቱ። ገዲም ሙናድል በርሄ ጎይትኦም ፓታታ ዲብ ኤርትርያ እት ሐን እስትዕማር ኢትዮጵያ ዲብ ዐለት ዲቡ ወቅት፣ ዕምር ሸበቱ ዲብ ትልያ ኩረት እገር ለዐለት እግሉ በቃዐት ወፈዳበት፣ ምስል ፈሪቅ ወጠን ኢትዮጵያ ዲብ ሳልሳይ፣ ራብዓይ፣ ሓምሳይ ወሱሳይ ወሳብዓይ ትልያ ካስ አፍሪቅያ ለሻረከ ዲብ ገብእ፣ እብ ፍንቱይ እት ሰነት 1962 ለገብአ ወፈሪቅ ወጠን ኢትዮጵያ ካስ ለረክበ ዲቡ ሳልሳይ ካስ አፍሪቅያ ዎሮት ምንላ ቃይማም ሙሽተርከት ለዐለው ሰማን ኤርትርይን ቱ ለዐላ። ሙናድል በርሄ ሐቆ ሕርየት ምን ሰነት 1995 አስክ ሰነት 1998 ናይብ ረኢስ ወጠንያይ ፌዴሬሽን ኩረት እገር ኤርትርያ እንደ ገብአ፣ ኤርትርያ ነፈር ሴካፋ፣ ካፍ ወፊፋ እግል ትግበእ ጅህድ ትሩድ ምን ለወደው መመቅርሐት ርያደት ክምሰል ዐላመ ታሪክ ሐያቱ ወደሐ። ዓደት ቀብር ገዲም ሙናድል በርሄ ጎይትኦም ፓታታ ዮም ሰዓት 4 ለዐስር ዲብ መቅበረት ምሔርበት አስመረ ተመት። በዐል መዝ ወጠንያይ መከረይ ጣይራት አስመረ እብ እስትሽሃድ 52 ሰነት ምን ዕምሩ ዲብ ንዳል እግል ሕርየት ለሰበለ ሙናድል በርሄ ጎይትኦም ለአትሰመዐዩ ሐዘን መሪር ዲብ ሸርሕ እግል ዐዱ መልህያም ንዳሉ ወመሻቂቱ ኤማን ወሰብር ለሀበኩም ልብል። ሐይሳም መተቅብለትና ዲብ አክባር ካርጅ እግል ንትዐዴ። ሐዲስ ረኢስ ብራዚል ሉላ ዳሲልቫ ደውለቱ ሰሪት ድባዕ አማዞን እግል ትክራዕ እብ ለትወቀለ ክምሰል ሸቀ ሸርሐ። ረኢስ ዳሲልቫ ዲብ መስር ገብእ ለሀላ ወዕለ ሓለት ጀው እተ ለወደያ ጀልሰት፣ ብራዚል እግለ ዲብ አንቀሶት ሓለት ጀው ዶር ውቁል እግል ለሀሌ ለቀድር ድባዕ እግል አድሐኖት ምስዳር ሻፍግ ክምሰል ትነስእ እንደ ሐበራ፣ እብ እቅትሳድ ጥዉራት ላተን ድወል ሰዳይት እግል ሊደያ ሰንዱቅ ዐማር እግል ልትአሰስ ትላካ። ብራዚል ለሰሪት እግል ክርዓት ለትወዲ ፊራሮ፣ እብ ሰበብ መሕገዝ ማል አዝመት ምኑ ክምሰል ጸንሐት ተቃሪር ለአፍህሞ። 60 ምእታይት ክፋሉ ዲብ ምልክየት ብራዚል ለልትረከብ ድባዕ አማዞን እት ለሐልፋ ሰኖታት፣ እብ ሰበብ ጠቢዐት ወአዳም ለነስአዩ ደማር ክቡድ ክምሰል ጀረ ዲቡ ተቃሪር ለአፍህሞ። እብ ሰበብ ለደማር ዲብለ ድባዕ ለነብሮ አጅናስ ሐይዋናት ብቆት ሰሪት እግል ትጅረ ዲቦም ክምሰል ትቀድር ሰብ መቅደረት ድዋር እተ ለሐዝሮ ጻንሓም ቶም። ማለ 16 ኖቨምበር ናይ እስራኤል ክምሰልታ ለትሸረሐት ፔትሮል ሸሕነት ለዐለት ዲብ በሐር ዑማን ትትሐረክ ለዐለት ባክረት ህጁም ጣይራት ዐይን ክምሰል ጀረ እተ ወሳይል እዕላም ሸርሐያ። እብለ ህጁም ዲብ አርወሐት አዳም ለጀሬት ብቆት ምንመ ኢህሌት፣ ዲብለ ባክረት ሽብህ ደማር ክምሰል ጀረ ላኪን ተሐበራ። መስኡልየት ለህጁም ለረፍዐት ጀሀት ክምሰል ኢህሌት ምናተ፣ እብ ኢራን ጋብእ ክምሰል ቀድር እስራኤል ተቅይም ተህይብ። ምናተ ኢራን እሊ እበ ለከሰስ አስክ ለለሀበቱ በሊስ አለቡ። ለባክረት ምን አያ እንደ ትበገሰት አስክ አያ ትገይስ ክምሰል ዐለት ለትወዴሕ ሐብሬመ ኢህሌት። እሊ ተጠውራት ጀዲድ እት ፍንጌ ኢራን ወእስራኤል ለጸንሐ መትሐዋራር ዝያድ እግል ልኬልሙ ክምሰል ቀድር መሐልሊን ሸርሐው። ቅብለት ኮርያ ምን ዮም 17 ኖቨምበር ናይ መሳፈት ሐጫር ጀርበ ሚሳይል ሐቆላ ወዴት፣ ግብለት ኮርያ እግል ልምጸእ ዲበ ለቀድር ፈርሀት እግል ትክራዕ ድድ ሚሳይል ጽዋረ ዱሊት ክምሰል ህሌት ሐበረት። እሊ ለገብአ እሊ ለወዴቱ ጀርበ ጀዲድ ረድ ፍዕል ናይለ ምን ግብለት ኮርያ ወአሜሪካ ቀርብ ዲበ ለህለ ሐዝር ዐስከሪ ወአትፋራህ ክምሰልቱ ቅብለት ኮርያ ሐበረት ህሌት። ዲብ ሽብህ ጀዚረት ኮርያ ለገብእ ወራታት ዐስከርየት አሜሪካ ወግብለት ኮርያ እግል ልብጠር ልትላከ፣ ቅብለት ኮርያ እስትቅላላ እግል ተአድምን እትለ ሰነት እላ ጀርቤታት ብዙሕ ናይ ሚሳይል ክምሰል ወዴት ልትሐበር። እምበል እሊ፣ ክልኢተን ኮርያታት እተ ለሐልፈ ክለ ወርሕ ናይ ሐዘሮት መትባዳል ዘብጥ ክምሰል ወደያ ለሸርሐው ተቃሪር፣ ለሓለት ኢመስኩበት ሽብህ ጀዚረት ኮርያ እት ትትኬለም መጽእ ክምሰል ህሌት ለወድሕ ክምሰልቱ ለአፍህም። ለኢመስኩበት አምን ሽብህ ጀዚረት ኮርያ ሌጠ እንዴ ኢገብእ፣ አምን መንጠቀት ኤስያ ፓስፊክ ዲብ ለአትፈርህ ደረጀት ባጽሕ ክምሰል ህለ ወዲብ ብቆት እግል ልእተ ክምሰል ቀድር ናይ ቅሩብ መተቅብለት ለሐብሮ። ሓይሳም ወሓይሳት መተቅብለትና እግል ለሰዓት ለለዳለ አክባር ዲብላ ተሀም ሀላ። አርእስ አክባር እብ ድግማን። እብ አምር ለተለ ሐርስ ፍገሪት ሰኔት ክምሰል ትትረከብ ምኑ ትሸርሐ። መሕበር ወጠን ምስኩናም ሐርብ ጅህድ ትሩድ ወደ። ዲብ መዲነት ዐዲ ቀይሕ ለሀላ መሓክም ደገጊት ክድመት ሰኔት ለሀይብ። ብራዚል ሰሪት ድበዕ አማዞን እግል ትክረዕ ክምሰል ትሸቄ ሐበረት። ዲብ በሐር ዖማን ትትሐረክ ለዐለት ባክረት ህጁም ገብአት። ግብለት ኮርያ፣ ምን ግብለት ኮርያ እግል ልምጸእ ለቀድር ጀርብ ሚሳይል እግል ትክረዕ ትዳሌ። መታብዐትኩም ሐምድ ደሐን መየው።